ፕሊና ጃህራይ። ከብቲ ገድም ጋብ ስዊሩ ይነጋ ጉድ መደር ንኹን ይነሐልባ ቁርጥጢ ጢላይ ዋዲው ባሸር ንኹን እብንትዋን ሰንጋኩስቱ ይነካሊላ አንከል ንኹን ይነገድት ፈተይ ንኹን። ፕሊና ጃህራይ ሰንበርሽጋኽ ዩቱብ ደርብት ሰሊንኻ ኤርሳት ሳብ ሳተላይት ደርብት ጠላቕሶቕ። ድሐይ ፕሊና ኩን። ሕሹማይ ነሸኖረንቲ ወርክ መደባኑ ብራሕ ኣብቲ ንኹን ናትክም ብደናኽሊ ኪስር ዋኒት ነተምኔትኑ እናሓንከ ኸሪነን ኪር ስታጠጥኖ ኢነወክልቲ ኣርስነ ምነኩን። እማ ተርልት ደንጎ ቤላ ኽራሲ ተለለይትኖና ሕሽምት ዓደምኖ ናተለለይ ሌልታ ሚትሮኩም እነተለየሰነግን። ሰልፍ ብሊነ ባሕሮ ሌስሕድ ለንግረን ሰጃ ንኪትልት ተሞምሶ ይልት ኩሊን ስትንገ ያኹቲ ኸግርጎኽ ተኽልዝጊ ዮሃንስ ደለሞ። ኔለት ተለይድኖኻ ብሊነ ባሕሮ ሌስሕድ ለንግረን ሌንጋ ነርወይ ርኹስ ሸኸርደው ክማናታት ስታ ሰርገል ነዲ ዳበር ኔኹዲ መርሕና ሪስታ ሁረነኒ ያኹ ሲኸርበና ፍጻጼን ዘምክኤል ናየርዲ እስቴኹ ጂንገዲ ደንጎቢ ሬድዮረን መንዳ ክንሱረ ገብርጋየምዲ እስቴኹ ቆልወን ቀራ ስኾተርበነግን። መገደም ሕሹማይ ነሸኑረንቲ ተርስነ ተመምድናስክ ተለለይትኖና ድምና ዓደምኖ ቲኾግር ቦኽልካስኖክም። ብሊነ ባሕሮ ሌንገ ስሕድ ለንገረን ሰጀሩኽ ንኪትልት የመምሶ ይልት ኩል ይስትን። ብሊነ ባሕሮ ንጃብ እስቴው ለሜርትክ እነ ሌንገ ስሕድ ለንገረን ድሌንገሩኽ ግርም በሐርሰት ለሸከውኻ ነዓኾርት እንትኖ ሐደርናኹዲ በሐርድናኹዲ ለሸገውኻ ብሊነ ጃህራይ ሜድየዲ እርገባይለ እረሪሰንዲሲ ቋሉኑ ኹርዋሱኑኹር ሐቐፍናኹግን። ንትፈንክት ይነከው ሮቢውስኸ ዕባበድ ኮቕር ስዊዘርላንድ ይሩዲ ጀርመኑዲ ስዊድኑዲ ኖርወይ ሩዲ ተኻ ሲሬኹት ሐምዳ ወጀበ ኩሎም። ንኪርቲ ኸግርጉኽ ደኣም እነ ንጃብ እስቴው ባሕሮት ኣኽጊ እነ ሌንገ ስሕድ ለንገረን ድሰጀሩኽ ባሕሮት ቋለው ኣኽሮግን። እነ ባሕሮ ሌንገ ስሕድ ለንገረን ድሰጀሩኽ እዊል ኣኽሮ ክሜት ኣዋኸ ባሕር ስረዋኔ ትሉ ኒሰናኽር እኒ ተለምደው ድጌር መድካይ ኣኽጊ እን ኣሪረ መንደር ትናኽርት መድ ውር ኣኽሮ ሻኹን የው ዋንቃራ ናን ትልተርስነ ወንተስኖ ሻኹኖ ጋራት ኣኬት ሀደግን መታንግን። ሰልፍ ባሕሮ ብሊናኽ ሌንገ ስሕድ ለንገረን ድሰጀሩኽ እዊል ኣኽሮ ሻኹን የኽ ወንቀረስ ቋልነን እነ ደኮው ሰጀ ባሕሮ ናውክ ኤሮጲል ና ኣክነት እነ እንተረኽ ባሕሮ ኤሮጲልት በረ ኣከን ኪድርድ። ህምቡ ኣውስትራልያ፣ ኣሜሪካ ወሪ ካናዳ ይሽንስትሮ ገረስተው። ይነከውነ ሰየኾ ጃቢቶ ሀደግሶ በለዳት ልመንደርተው እነ ጋርኒስ እንትን እሰሉ ይስድናሲ ጨበርድን ኣለሎም። እርጋብድ እነ እክ እነ በለዳት ኔል መንደርተው ናንም በታኽ ጂንግስቲኔ እነ ባሕረኒ ናኮር ኣኽሮ ዋንቀርድኖ ወሪ ኮዶ ምራድ ዋኔትሎም ሐበርድኖ ህምበኩሎም። ሊንገርነት ሀደግስረ ሻኹ ጋር እነ እንተረኽ ባሕሮ ኣዋኸ ባሕስረ ሻኹን ያኽ ወንቀረግን እነ ባሕረኒን እንደኮ ባሕሮ ትልድ እርሳኽ እርእንዲ ለዶዲ ፈምዲ ትል ድኩር ተኣካኹኒ ኣክንት ዝያደ እዳናኹዲ ገረ ስታታት ሐቆፋኹዲ ኣኽሮ ወጀበ ኩሉ። ኒዳግ ገሪው ግናቲት በረ ኳርሶ ለገደው ገርደ በህር ማዕበና ኩሉ ኣከን ትኪርድ ያኹር ኣይግን። ኒሰናኽር እንክደም እን ባሕሮት እሳኹ ድጌትልካ ያኽጊ ኣሪረ መንደርተው ሻንኽር ማልድ ንሓርድ ረኢትኽር ስታታትኽር ብጅኽት ካብ እስትንገነው ኣኽሮ ህምበኩሉ። ደንጎቢል ባሕሮ ብሊናኹ ሌንገ ስሕድ ለንገረን ሰጀሩኽ እዳንዶኽር ቀፍጠን ስሮኽር እገሪው ክሱሰንኻ ግናቲት በረ ለገደው ብጅኽት ሕበርሲድ ኖሉር መታን ብሊነ ጃህራይ ሜድያ ከም ከምስሮ ካብ እስትንጊቶ ኣክሬት ንርሸኑረንትት በሸርደቲ። ወላውን እንተራኹ ዳሃረድ ብሊና ኢና ብኩማ ገለይ ደጌኒና ውሪና ሰፈል ተኹድኒትላ ጭምብዊልት ፈዲና ኢና ሸነት መልእት ረኩነ ዲማ አመሪሲ ሊቆ አካኩፊና ኢና ሰልቦ እንክይና መሱና ኢና ሐበን ጎጃም ረብሊና። ከብቲ ገድም ጋብ ስዊሩ ይነ ጋብድ መደር ንኹን ይነ ሕልባ ቁርጥጢ ጢላይ ዋዲው ባሸር ንኹን እብንቲ ዋን ሰንጋኩስቱ ይነ ካሊል አንገል ንኹን ይነ ገድልት ፈጀይ ንኹን። ወላ ውልድ እንተራኹ ደሃይ ረድዮ ብሊና ኢና በግሎ መገለይ ብድጊና ውሪና ዘብላል ተኹድኒትላ ጀንቡኢልት ኸጂና ይነ ሸነት መልእት ረኩነ ዲማ አመሪስ ሊኮ አካኩፊና ይነ ሰልቦ አንቲ ይነ መሱና ይነ ሐበን ጎጃም ረብሊና። ከብቲ ገድም ጋብ ስዊሩ ይነ ጋብድ መደር ንኹን ይነ ሕልባ ቁርድቲ ጢላይ ዋዲው ባሸር ንኹን እብንቲ ዋን ሰንጋኩስቱ ይነ ካሊት ሓጋል ንኹን ይነ ገድልት ፈጃይ ንኹን። ይነ ካሊት ሓጋል ንኹን ይነ ገድልት ፈጃይ ንኹን። ወብሊነ ደንቢትክ ሜርሓይ አኹኩ ጋርሊ ወብሊነ ዓገልሲ ሻምብ ተነግባርሊ ብሊና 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 ኳና ስተኪና ብሊና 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 ኳና ስተኪና። ሓሶሰይ ብሊነ ኳረፊት ጉራብሪ ወብሊነ ሓያም ስኩር ይነስ ምኻኽሪ ብሊነ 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 ሰርገል ኮግረ ዲማ ብሊነ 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 አንተ ስርጎል ብሊነ። ሓሶሰይ ብሊነ ኳረፍት ጉራቢ ወብሊነ ሓየም ስኩሪ ነስ ምቓቒ ብሊና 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 ሰርገል ኮኽብረ ዲማ ብሊና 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 እንተ ስርጎል ግዲማ። ወብሊነ ደንቢትክ ሜርሓይ አኽኩ ጋሊ ወብሊነ ዓከል ዝሻምብ ተነግባሊ ብሊነ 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 ኳንን ስተኪና ብሊነ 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 ኩተንን ስተኪና። ሰላም ራድዮ ብሊነጃ ራይሸ ኑረንቲ ወርክ መደባኑ ርሓቅፍት ንኹን። ናንኽር ዲቂ ዲያስፖራ ቂጦረ ኣደራ ሃይሉ ኣዳለ ዲ ህይወት ሓጎስ ዲ ኒሰናኽር ጆርጅ ድራር ድህን በነኹም ዲ እስከ ውሰና እርገትና ኣብ ልድዋስኖ ግን እስከ ሃይሉ መኩተርሲኖ ውሰና ኣርድኽንሉ ይነሸ ኑረንቲሲ ብላው ተቀምት። ባሕሮ ንኪሩኽ ምንድክ ፈርሕዳኹ ወዓብ ኒልህምባኹ ስታት ኒልህምባኹ እና ኖርወይ ደሎም ድና ህምበናኹ እና ሀቢነ ና ከደም ነድሉ ምንድክ ፈርሕዳኹ እና ንክነት ህበርሲትኖ ገረስግ ድናኸር ውስኮት ደኮ ክምዋኔት ገሪኹድክ ይነምራድ ኣኩነት ዋኒትኖ ላኪን ቪዲዮረድ ጠላቅሰንቦክ ላይፍ ቋልትኖ ልገረስ ደናኩ እንተላውድ ውሰነ ዋኔት ቋልትኖ ላኪን ኒንኻ ንስን ፈርሕነሊ ገሪኹድክ እና ኖርወዩ ወጫም ዲ በላይ ኖርወይ መንደር ተውሲ ገሪኹድክ ሐመዲ የሎም እንከለኩን ባሕሮ ንሰና ኢንሻላ ደንበሪ ዋኒ ድናኸርንኪ ሕበርሲትኖና ይምራድ ግን። ትኪ ኸይሉ ጀርትክ ሲፍት። እስኪ ህይወት ውረ ውሰነ ቃል ድኽን። ኣብ ኣንክር ኮዶ በስ ኣወል ነረ ነግርጋት ኣደጎለሃ ኣፎ ነረ እንቲያ ኖርወይ ዔረሰነ ኮዶ በስ ነነ ሎካል እንትሪስክ ሓፍት እርጉኹን በጋ ኣንዛቱ ሲነ ሰጀርግን ነደኮው መለምል እርጉኹ ይንኹነ ክለመየ ናን ኮዶ ኖርወይ ኮዶ ደበልትኖ ናው ሀቢነ ስክሱነ ዲኔ ኩስና ኣለ ሰነ ኮዶ ከላስ ይኹን ገድም ናን በስ ደኩ ነነስከ መጫግምድ ነላውሸን ገብድ ሕንጭል ሰውዲ ገሌ ደውዲ ፈተናታት ኣኾነ እርገውሲ ሰዓር ንኹሎም ይኹን እማ ኣንስን ፈርሓሊ ይገሮብ ስዛቱ ሻክነስ ኣርምበም በኩን እማ ግርም ግርም ግን ዋንቲክ ድን ኣኸረ ኮዶ ዋስትኖሉ ግን ቋልትኖሉ ግን ያኒ ሳኽሰኩን ኮ ክንሻቕሰኩር እንኮ ቁጡሲ እማ በስ ኣን ከላስ በስ ከላስ ሊንገር ኳርስኹን። የርቲክ ዚንክት ህይወት ይንበር መረ ፈርሓና ንትኩ ፈርሓና ኣክነት። እስኪ ጀርጆ እንትኽር ውሰነ ቋል ድኽን ዶ ስዊስ ልትኩ ኢንተርኔት ኣወለን ናኾርክር ዋዲክ ደሓነት ትነት መረ ፋርሕ ግን እንትረት ዋንትሬት ኽር ኒሰናኸር ናኾርክር ናኸር። ሰላም ኢነሻንዲ ኢነክልዲ ኢነቆርዲ ረመዳናኹን በርናምጅ መረ ምልምልዲ ስታት ኒው ትካ ኹርጎኽ ኮቪድ ርደንቢ ከዋኺኺር ቋል ግኽር ገሪ ሰፈላል ኽርርጉ ኹሎም። ስለዚ ኣኒ ገፍ ድሪ ከከው ናን ሰላም ልትፊ ኾለል ዛቱ ውረድ ትምህርቲ ትርዋስተ ጀረብረክ መዓበይ ተወር ጀረብረክ ሰላም ርምበክ ኣዌስክ ኣዌልክ ለሄክነ ዛተ ረስተውነላ መረ መረ ምልምል ግን ኖርወይሩ ምንድክ በዓር ምልምል ደለም ድነ ዴኔኹ ከው ክኪን ናግናቲት ናብሄሊን ብፍላይ ነጀኒት ሱንድር ግናኽ በርናምጅ ኸመን ይቱሮ ግን ምንድክ ገረስ ድኖን ላይፍ ትቋል ደነሉ ሞራል ውትኖሎም ጀረብነኩ ውረድ ግናቲት ንደንቢ ሰር ኒሰነሲድኖና ላኪን በሳ ንስንገ ወይስ ፈርሐሊ ነቲ ኢንተርነ ኮደ ኪደ ግርገ ግን እንደለሞክም ትድናህር ጃር ሐበን ውንተት ውረድ ናት ከውራይ ግኒን እዱምዲ ዓደም ሳኽዲ ሸኽላንኒ ውክላገሽ ውልቅረሻህ ግን እንትቲ ነገር እስክ ድናህር ኸድሓነ ግን ተጭጎም ፈህም ሰኩና ብሄር ነገረ ደኮክም እምበክ ደንበርስ ኸደክ ስጋ ውረድ ኔልት ገሪብ ደኮን ከገድም ኣመርክ ሰራጅን ትድረይር ደገም ረትር ከስቲሮኩም ግን ኒትከ ወይሳን ፊነ ዮኻ እነ ጀኒት ግናቲት ናዋኸነ ፈርሐነውዲ ኣኺኺረ ቢነ መርኪሰነውዲ ማዕበነውዲ ትቋልደን ኮኔክሽን ናው ምህደናኹዲ እንተ ሹቲ ጀረበክ ደነን እንተ ቁረዲ ድነን ትትነክም ዋኔት ትኩም ተዓየበኩም ማለት ግን ውረድ ኣዳም ኒከውሰር ግኽር ቋል ግኽር እንከልደ ገረሰላኒ ብሊንስ ተከውኖ ኢነ ሞላስ ትክሲኖ ኢነ ሃራክነን ሰልፍ ናከወርድኖ በኸቱኖሎም ሻህንኾን ኣን ኡግሪ ኢሎም ላኪን ከውን ከለኒ ንገለ ኢና ትከኸኽላን። ስለዚ ጋብ ሽሽድነ ይሞያ ኸውድ ግነ ሽሽድ እምባው ኣማር ንሂሮመት ብር ኣማር ንደም ንሂሮመት ኒልት ሽኻር ተኽለ ነርስኒ ትሲንኩ። ጃርትክ ስንኩ ጀርጋ፣ ያ። ሀይሉ፣ እንቲ ጨበር ደርግ ረኽሰን አኸደኩኽ መካ ወላ ውሰነ ቋልተኹን እስኬ? አን task force ጂንግስ ዱንጉስክ ነ ባሕረኒን ሻሎስ ውስታኽ ግናቲት ናው ደለምድድኖሉ ግን ፕሮግራም በጃኹክ ና አኽሮ ግን ኢኖ ጂንግስ ትንርግን ሆን ላኪን ንስኮት አኽሮ ከጨበሩ ልርግሪ ከለብርነ ናኹ ናው ሀቢነ ከለብርና ኹና ናው ሀቢነ ብና ኩሉ ባሕሮት ኒዳግል ኮዶ ጂንገ ናው ደለምድነ ርግናኹ ርብቲ እና 85 ኮዶ ኮበሪትራ ሲኔኹ ምንድክ ፈርሕዳኹ አኾ ወአርሁንሉ ኒል እንተርገው ግናቲት ኔከው ይነቁር አቁር ይነሻ ኔከው ግናቲት መነኩ ድኳ ጨበር ግል ኖርወይትል ናኾርክ ላኹ ከብተጊ ኺሪረ እንትንኹመ ገሪኽ ድክ ፈርሕዳኹ አኾ አርሁንሉ። ላኪን ድሞስታላ ንኪ ኩርኒረት ገሪኽ ወዓብዲ ጂንገ ድርግ ኩሎም አመርኽር ኒሰና ዋኒ ሮግንማ ሻሎት ሮኽ ንስን ፈርሕደላ ማ ንደም ቢስኽር እንደ ሀብነ ናድ አካኹ ድርብ ብድኖ platform network ብድኖሎም ዲያስፖራ ወጫም ስኽር ካቢት ኖና ለገድኖሎም ተዓየበ ኩንመ ንስን ፈርሕደለለ ንኪር ባሕሮ። ኦኬ፣ ሽክረን። ጃርትክ ሲንኩት ሀይሉ አዳላ። እስኪ ህይወት፣ ወረድክ ስትትሎም እና ባሕረ ኒል አርስ ገውድ። ገሪ ወርግኖኽ እንትድኖ ደሎሞ ገሪኽ ዲክ ለመለም ያው ይነሻን እርግኖኽ፣ ላኪን መጫግም privately ላወናኮ ዶክኖሎም ላወኮ ደሪኹ ማለት ላኹክኒ private ጉዳይ ከብቴ ውና ኦቶ አኽኒ በጋ ናት ናበልን ስካ ለሸከውል ገለ ውሪ ከውል ኮ ዶክሰ እርጉኹን ቋልድኖ በስ እናድሃን ቋልዓኹሲ በጋ ውረየ ግን እንጀረቡ ከብቴ ዋ ኢነ ተፋነይኖ ነፈርኖ አየም ስጋ ይኖ እነነት እንትገውኻ በይ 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 ደኩኹኩም ኒን ሊንገር፣ ያኒ ነን ኪር ኩንን ድምስተላ ኒስን ኪዳ ኩን ተራኹ ለኻ እንተ ቁርዲ እንተ ሻፍዲ ወጨልድና ለኻ ግንግራ በስ ምልስዲኒኹ ምና ደኸና ገረስቱኑ ወሲ ነፈርነኹ ይድኖ ሸለል ይድኖ ዶክስድና ኸር አለ ደኩኹኩም ናስኩምታ። ጃርትክ ሲንኩት ህይወት። እማ ሀይሉ አዳለዲ፣ ህይወት ሐጎስ ስዊድን ልድ፣ ኒሰናኽር ጆርጅዮ ድራር ስዊዘርላንድ ዲሲ፣ ይስንግድር፣ ራዲዮ ብሊነ ጃራይር ይስንግድር፣ ገሪኽ ድክ ሐመድ ደኩንኩም፣ ጃርትክ ሲንተት። ሳይሌ ዋደን ትራሆድ ንኪ ኖርወይ ትልምነኩን ሰጀር ባሕሮ ብሌናኹ ፌስቲል ማንቲ ኖርወይሲ ሻፈር ዶነት ገይሮም ብረው ማ ይሱንግድር ራዲዮ ብሌና ጀህራይ ቱይሸን ውሩ ሱንግድር ባሕሮ ሱንግድር ዋድሓነት እንትረት የኹንካ። እንቲ 2063 አኸን 2062 ጋንታታት ባሕሮ ሩሲ ኮሪት ረውዓቢ ስርግሮ እንኮእሪ ክድመዳግል ነጋርኒን አውስኮት ሸኻርኹዲ ምልምልዳ ኸዋልስታ ኾንካ ውረነኻ ንደንብሲ ነበላይነ ልትናብ ረውዓቢ ስሩንግሲ ክንቲ ጨበርዳኹ ደም ኒጃብ እንቲ ክፍል ገርጊስ ሃይለ አውኒ ግን ያኹሲ ድዊና። እየ ሃይለ ዳን ሓይስ ጃርትክ ሲንኩት እንዶይሮ ወንቀርቶለ ወክት ወክሰ እድሮ ነሀብረኩ በርፊ ነትሐመድጊ ከደኩየ ጀረበሊ። እን ሰልፍ ሰልፋይ ሐመድያ አን ጀረባኽ ይና አደራ። እነ ናእናኽታሲ ኒትከት መለገት ልትፍዶ ነትገ እየማ ይቁርዲ ይቁረ ቁርዲ ይሻንዲ ናትክ እረራኽ ዓፍየትዲ መዳልም ድእዋኽ ሲለ ሐመድየን ከለኩን ኒትከ ወይሲ። እነ ባሕሮ ደኳኹሊ ስዊድን ትልርጋኹሊ፣ እንደሃቢነ ኮሪት ረውዓቢስቶና ገረስተመይንኹለ ንኻ እን ኮሪት ረውዓቢስና ጀርመን ልኽር ወዓብ ደኽረኽነዲ ጨገም እርግለለ እን ደወዮ እንከውኽር ምህነት ይኹ ኣኽነዲ ኒደለይዶና እን ዓደመውሲ ኒትከ ወይስ ሐመደኩን። እን ሻሎት ንሃበ ደለመ ኮዶ እንጃበረ ባሕሮትል ኣኽን እነናን ድኹል ናኸ እርገውስ ኮዶ ሐመድየሎም ጀረበኩን እንከለኩንር ውረድ ናዋልዴን ወንቀርነኹድ ንሃቢነ እንትኖ ይንር ህምብነኩን እንተዲ ዩኑ ናቱር ጋብድ ብጅኻነስክ እንጋብ እንጃበረ ስዊድን እርጋኹ ለኣኽን ኒል እርጋኹስ ናበልንስክ ዋሱ ለምርግሊ ላኹሌን እንግሊዝ ጋበው እርግኖኽ ወር ብሊን ጋበው ቁራቁር እርግኖኽ እማ ንፈርሕደ ኩለ ነን አንድ ወክት ለአን ኺሪ ረርኡንኹን ሃይለ ይድኩዲ ያኒ ግናቲት ኣኸኒ እን ንሃብነ ይነ ሻሎት እርግኖ ይነ ከውዲ ንሃብነ ሕበርስነ እርግኖ ይነ ቁርስኸ ንሃብነ ህምብነኩን እንተዲ እመሪ እንትንግን ይነ ፈደን እንትንግን ይነ ፈለኸ እንትንግን እመሪር መስተቅበሊነ ይኖ ናዲ እርግኖ ደለምና ወርን ለመለም ይነ እንታኹሲ ገሪኹ ሐመደኩን። ባሕሮ ሰልፉኽ ስዊስ ትልተርሴኽ ጀርመን ትልተርሴኽ ተለያኽ ኒደምብኽር ስዊድን እርጋኽ ናን ኮደ ኒል ገእያኽ ስቴክ ሺበ ውር ሐዲስ እንተራኹን ኣውስኮት ዳበሩ ፈራኹን እንኩኹን ፈርሕደኩካ ኣንኮዶ እንሕብረ እንተሰነለ ፈርሖ ከለብርኹንሉ ንደምብኽር ዓፍየት ወለ ይናደራ እነ ንሰነ እረርሰን ክም እርግየ ኣከት ክም ለመለምየ ኣከት ዲመ ደለመኽር ግን መመረ ፈርሕኹን እምባሕሮ እስተ እምባኽ ኮዶ ኣውስኮት ፈርሕደትከ ደኮክ ሺበ ኣውስኮት ፈርሕዱከ ፈረት ነከው ብጅኽ ኔስከው ቋልዱሲ መረ ፈርሕደኩካ ወለ ሄለሊት ይስተን ጋብ ምቁልር ጋብስተን እሪረ ክርፈረን ወረቢቁር እንሻን ናብሊናድት ተክለበው ኺሪር ሸኸላገሽ ፈረው ንሃኺነ ላገሽ እርጉኑኽር ንሰነስ ባሕር ዱኑኽር ገሪኹ ፈርሕደኩ ከማ እነ ሻሎት እርግነ ይኹንኪ ናስነት ኣኸዋስስት ኩለ መረ ፈርሕድ ኩለ መሃይለ በስ ድርን ያኹድ ኔስ የከ እንከለኩን እንባሕሮር ደርብ ስጋብየ ኣከነ ሺራኹ ግን ነባሕረኒን ንህምባኹድ ንተርሰ ህምባኹድ ኣውስኮት ከም ደለመ ለመለምዮ ነሕረሚነው ኒል ገእስነናኹ ምን ድክ ሐመት ሳኽጉን የከካ እንከለኩን ሃይለ። ኣጀነ የዋ ገድም ላትም ብነኩን ናን ሰልፍ ሀብተጼን ኒደንብኻ ዶክተር ህያብ ኒደንብኻ ናን ዶክተር ድራር ሜካል ሌክቸር ናኹሲ ውር ምህረ ናኹሲ ኡንኹና ሴኾርክ ኺሪር ግድበት ልመናን ፊኹ ኢልም ብነኩን ንክሰንበር ሽጓኹ ማነ ጉራብትኻ ኮሪት ረዋዕቦው በላይን ና ኩንዲ ና ግርውዲ ስርጉያንዲ ኣኽኖ ኣጣቅዒ ደውዲ ፈየግ ደውዲ ሜዲ ልርግኖ እንተኸነ በክል ኣኽሮ ኔስ መርሕር እርግሮ እነ ነወያኹ ገበይለቲና ክሱል ረአት ንደንብሰ ኣኽሮ ልገረሳኹ ሸኽስትረ ገረሳኹ እማ ገበይለቲና ኹት ነፍዕረ ገረሳኹ ነቲ ጥዃር ስሮ ውረ ጨበርጠኹ። የ ምን ግን እን ዋልዴን ምራድ ናኹሲ እናቁል ደኩስድኖ እንተ ጋብዲ ዓዋዲዲ ዳናርዲ ድድጊን ለመለም ይኖ ሐበርናኹ ድሎም ግናው እንትኖ እምበናኹ እነና እንተርነኒንኻ ዋልዴን ልድብርፍ ያኹ ግን እና ዋልዴን ምራድ ስግን ቋሊሳኹር ዳበር ድረ ፈራኹር እማ እነ ወዓበውዲ ገሪው ብሊን ጋበው ምን ድክ ብሊን ጫርያ ጋበው ሻሎት እርግኖኽ እንደሃብና ወረቢል እንደሃብረ ንሃብሬ ኩቁርስ ናዕስና ኩቁረ ቁርስ ናዕስናኻ እንወረበይ ናኹሊ ገሪ ትራኽ ባርዶ ልገረሰብ ገሪ መስተቅበል ወሪ ሳዳ ናዕስሮ ልገረሰብ ውረድ እንተረኽ ዋልዴንኻ ዓዋዲዲ ጋብዲሲ አመሪስ አከው ሐሰበነን ናውኸ ንሃብ ይነ እረርስነነት። ትሚሮ እዋኹት ተርስረንሉ ፈረለላ ነገር። ንሰነን ዐስረንለም አካን ሺበኽ እንድሃብሬክ ዐደምረንለም ለመለም ይነናኹ ዋልዴን ናውር ገሪኹ ሐመስሮ ሻውግን እን ባሕሮትል ደለም ደው ንሰነ ሐሰብነናኹ ኮዶ ዐባይግን ኒትከ እወይስግን የግን ከአንገረሳኹ። ዳን ሕሹም ሀብተጼን፣ እነ በለዲናኽ ካኒ ውድደክ እንኮኽ ማ ዴዘርት አከክ እንኮኽ ማ ዴዘርት አክናኻ ብሊንሲ እምበለድናኹሊ መንተርቲ ድኖኽር የገምድሮሎም ገረሶክ መኒስር ምኺኖ እለና ይእርጎኽ። ነኒን አዋኸ ኮሪትረ ዳከንር ወንቀራ እምባኽ ነጋርኒን አውስኮት ምህም አኸ ቋልስታንከ። የ እምን ግን አን ማነ ይግናይድክ ለሳሌት ተርሴ ኮሪትረ የዕድር እርቡኽ፣ እነ ኮሪትረ ዕድርኒን ባለለ ወርአን ባሊሉ ጀርመን ልእንቶ ዐለመንቲኽ ወረቀት ፍትኹን ኮሪትረ 6 አመራ ጋንተ ጀርመንሊ፣ 5 አመረኸ ኤሪትሪን ካያ፣ 2 አመረስኸ ጫዕተው ድኹሊ ዐለመ እርጉኹን ሽከ 7 አመሪው፣ እማ እንተረኳዲ ድደኩንኩኽ ይስታኹ ይነጊት ቋልኑ ለምርግንኹን ይነበለድሊ ቋልኑ ለምርግንኹን ናልትብትኑ እርግነው ጊት ንክካየ አኸ ቋልሶኽ ይነሻን ቋሊሱ ንግጅ ነኹሰና ወሪ ነናው ናርድ እንተርግጀው ምህሮር ሰነ ቋልደን ይን እርግናኹዲ ናን ህምባኹዲ ትረኹስየሎም ገረሰሊ ላገሽ ናዕስየሎም ገረሰሊ ይነበለድ በረሶ ብርስቆይ ስትውኽ ስወ ብነድ ካንቀረይ ስነድ እንተረኽ መስተቅበልድ እንተረኽ ሳደድ ከደምተ አክረን ነበሸቱ ኹይስተኽ ንይት ሰረነኒኹ እረረኽ ለመለም ይስትረሻኩ ናን እንበለድሊ በልንስክ ንሃቢነ እበድኖ እንጊት ወንተረት እንካናው ወንተረት እስቴሎም ህምበኩመ ፈርሕደኩካ። ላልም ቢል እንድሃቢነ እንጊስ እንድሃቢነ እበድኖ ለምርግኖ ድባዕ አኹኽ ኮደና ባጻዕኽታስ ፈርዶስ ይክር ኮዶ ካየ እርገው ናን ገሪው በኮል ደው ቋልደኩ እንካን ድባዕ ኸምበው ቋልደኩማ እንትሮ አከን ለመለም ጀረባኩ ካነልካየ አኽግኻ እንከወልኽር ለመለም ጀረባኩ ኒስ አዋሃቢን ሐሰብኖ ላገሽ ፈርድኖ ሻሎት ንሃባ ሻሎት ኒን ጀረብ ደኩ ይረን ለምካየ ግን እነበረስነስ ደንደውስ ይረሻ። እማ ለመለም ጀረባኹ ግን ኒውቅ እነ መህርዱ ነግጀው ክንሱት ይነቁር ኔን ብጅኻነክ ይደንብ ኳርሰው ግን ነናን ውረህም ባኾን በለሊ የጋበው እማ ጨገማት እምበው ቋልስተኩካ ኔን ትኪረ አከ ለመለም ጀረበኩ ለመለም ብሪኹድ ካነኹድ ካይ አኽጊ እንሻሎት ይነውር ዋኒ ድኖኒ ለመለም ጀረበኩ እየካየ ግናን ገረሳ። ትኪኹና መገድምናን ወከታቅተኩንኮኽ ወንተርኖ ግን ሊንገር ዕግሎትል ማ ወንቀረዲ ምኾዲ ውስትሮ ግን ላኪን እንቲ ነባሕረነ ንኪሩኽድ ሌንገ ስሕድ ለንገረን እንዲ ኖርወይትል ሰጀር እስቴኹድ ሻንድ ውረየነ ፊነዲ ውረየና ንሽቀዲ ሸኽረኹን። አወል ሐመድ የለም እንከለኩን እንሕረም ኒል ለመለም ይኖ ቋጅአ ከፈልነቱንኹን ግራ ናንሱቅ ኒደንቢ ንሃብነ ወሲነ ኾላ እንሲንቱኑ ይነሲ ኾርኳረ ፈረኩንኩኽናን እንትኖ ኒል ቋጅአ እያኹ አኽገትክ ኒስ ከፈላ ኒስ ጅብዲነን ተላውድ ንሃባ እያኹ ቋልኒ ገሪው ጋብስተው ዋስረኩ ጋብስተው ድኻ አኽላ ይላውድ ቋላኹድ ይላውድ ህምባኹድኻ ትክ ያኹድ ተርሴ ትክ ያኹድ ፈረህም በኩ እነ ነሃበ ፈረኳ ሰልፉ ልኹልድ ሊነልድ እንሲኾልድ እንሰጀር ህምባኹናን ኒስ ቋልደሰና ብሊናር ዋኔት እርእስተኩካ እምብሊናር ድድሮግን ሊኽደ አንኩረን እንደ አመር ደንቢ ይስትርጋኹ ክም ዋንትኔት ይነጋብደ ዐዋዲዲ ክም ዋኔት ቋልስተኩከማ ገሪኹ ፋርሐግነ ባሕረንድ የኢንተርነዲ እንተ ይሻንዲ ይቁርዲ ይቁረ ቁርዲዲ የእርግነ ኮዶ ገሪኹ ሐበን ዋስስተኩለ እነ ባሕረንድ ሐምዴስ እበድዮሉ ገረሰል ያኒ ኒአወይስ ግን አኒን ግን የጋቢየ አከን ቆላትዩ እምን ድክድርንገው ግን መረ ፈርሐዳኹ ከው እንጀን እንተኾ ናን አካን ቢስትን ይልገ የህምበኩ እማ እነ ክንሱት ኮደና ኡን እርግነው ሕብሬ ላኹልድ ላኹፍሪር ሰው እነ ስኩስኖ እነ እርግነው አን ሐምደይኹ ግን ትሻኽላ ሀይል። ጃርደው ሲንኩት ክፍለ ገርጊስ እንተ ጉርብል አው አኽጊኒ። ሰላም፣ አጀመ ሐአፍድንኹን ኪድና ኸኒነ ሸኑረንቲ። ነከኽር መርሕናርዲ ሐርብናርዲ፣ leadership and management፣ ያኹ አኾርት ፍስሐጼን ዘሚካኤል ሲሸፍሸፍሳኹ ሲኾር በነት እንቶክም በኩን። ሲኾር በኒ ሊደኩ ነጃብደአም ተለለይ ኒል ታሚትሮን ነመታን ሊንገር በኒል ገለህ ደግያ። ሊንገር በኒል ውሪነ መርሕናርኹ አዋኸ ዳለት ልዳለት ለወሱኽር ዳብሩኽር እንተት። ደንጎቢልኸ መርሕናርዲ ሐርብናርዲየው እኺርኺር ተከው ሌንገ አምር እንተት ቋልንኹን። እመ እነ ሌንገ አምርኔን መርሕናርዲ ሐርብናርዲ ውረትኸ ኺርኺር ተከት ውረትኸ ሲረት ተለይድነ ቋልኖግን። ሲኾር በና። መርሕናርዲ ሐርብናርዲ፣ leadership and management። መርሕናር ሐርብናርዲ ግር ድርፍፍድ እኺሪር ተከኩ። መርሕናር እንሊንገር በኒል ሀደክሰሰና ድርብ መርሕናርዲ እንገንዲል ወሪ ክድመትሊነግን ህምበው ጨርሲ ጨለውነዲ አብሽሪነ ደርብ መሀድነድግን። ሐርብናር ይስቱ ደአም ክድመት መርሕናር ጉግ አኾ ክድመት ወሪ ላወራት ሰለጥሮር መታን መቅሪሕነግን። ደአም ሌንገርክ መርሕናርዲ ሐርብናርዲ እኺርኺር ተኪሰ ውሎም ጋራት ህምቦክ። ኔድድላው መርሕናርዲ ሐርብናርዲ ሰልፋ ከደመውሲ ወሪ ጨርሲ ጨለወኖክ። ሊንገር ክድመት ከውዲ ሻክስትንግ ህምባሁግን። ሲኾር ክድመትሲ አውቲስ ንመታን እስተኽ ምሕልልግን። ኒበህርድ እመርሕናርዲ ሐርብናርዲር ክደም እነ እወት ሀደክሰሰና እኺርኺር ተከኩ። ደአም ሌንገር ኮዶ ሲሬው አመርግን እውረት ሲረት ኮዶ ነተለይድነ ቋልንን። መርሐንታ ሰልፋ ልውተዲ ውልቅነዲ ፍሪሰኩ። ሊንገር መኸለዲ ከተብዲ መሀደኩ። ሲኾር ስፈት ላወራትኹሲ ኒበህርድ በርህደኩ። ሰጀር ላናር ክድመትኹ ተከወኩ። አንኮር ክድመትሲ ገንዳታ ተልበነኩ። ወልተር ክድመት ሰለጥሮር መታን ጉድጉደኩር ደረረከኩር። ሐርበንታ ክድመትሲ በንንገኩር መቅርሐኩር። ሊንገር ስታዲ ባጀት ወራትኹዲ ፍደኩ። ሲኾር ወዓት ክድመትኹሲ ድወኩ። ሰጀር ወክት ክድመትኹሲ ደሚሰኩ። አንኮር ክድመት ልጀረብደው እራኩሲ መቅርሐኩ። ወልተር ክድመትሲ ሰተተኩር የመመኩር። ለንገተር ጨገም እረርሰን እንክነ ደርብ መሀደኩ። እነ እወት ሀደክሰሰና መርሕናርዲ ሐርብናርዲ ላት ሳለክስንገ ፈረውዲ እኺርኺር ተከውዲ አኩ ክድመት ልደአም ሲረኩ። ንድግምኻ ነወዓድንድ ተብዳኹ አምር ኮተር 66ን ይስታኹ ላመቅርሕ መናብረቱኽ ወሪ ላወራት አውቲትሮኽር ሰርገልዶኽር አከን መርሕናርዲ ሐርብናርዲ እንትክሰ ጀረብደው ጋራድግንየኩ። ኪድናኽር ሸኑረንቲ ሸኑር ድናኽር ሲለ ይለበከድክ ሐመዱ ውናር እንተራኹሲ ሰጀር በነድ እረርስጊናሲክ እጀ ሐቀፈ እንተ ድግጃኽር ባህተ ተስፌ እንግሊዝ ብሪልድግን። ላሉና ወላሉና ላሉ ወላሉና ላሉ ላሉና ሀለይማ ይክልሲ። ወላሉና ላሉ ላሉና ወላሉና ላሉ ወላሉና ላሉ ላሉና ሀለይማ ይክልሲ። ብሊንግረ እማኖ ኮሪተንቱ እሙራ ሰማዲ ስካረይኖ ካብረን ሎም ኸእሹራን ሰንሒት ቁርዲ ጣቁርዲ ብሊነ ቁርክ ሙራን ግርውና ልሳድስተ ውማነ ሱቅ ሙራን ወንትናር ልእምነ ናዳግል እሱራን ጨቀም ወክስር ጉላን። ኩንን ጎልያ ሰነ ኸውን እርጋ ኻይን ናግን ኣይድ ብሔርዲ ህክብ ሰነብ በላይን መከሊ ድበል ሕዲ ኺሪረል ሆየና ሽማግለ ጋም ሕዲ ወርሌና ገባይል ሰንሒት ቁርዲ ጣቁርዲ ናድደ ቁኹማና ውርዝነ ድታሚዲ። ወላሉና ላሉ ላሉና ወላሉና ላሉ ወላሉና ላሉ ላሉና ሀለይማ ይክልሲ። ሽከን ቋልስት ለመ መጋር ሕድ ደከዲ ዓድያት ኢነው ባርስት ሰውረት አሰስተ ደንቢ ከደም ፈርኖኽ ግናቲት ዋፊትና ባይዲ ባንዴረቲት ጀረምኖ ናጋርጠትና ናይዲ ናውቅ ፈርኖኽ ከደንሲ ናብሔር ድግናይዲ ናብሔር ድግናይዲ። መደረነ ባሕሮትል ኬደራነት ሻከነኩ ሻናር ሻቅነኹ ደጋው አኺሪርት አከነክ ረብዕ ደነኩና ዳሲ ጨጉም ስኸካበነክ ሐሸም ደነኩና ክልሲ ተርተሪ ስዋንሰነክ እከዳር ድምንዲ ታሚተው ስጋበነክ ታሚተው ስጋበነክ። ወላሉና ላሉ ላሉና ሐለይማ ይክልሲ። ምክር ብሊ ነሻናር ተብንን ልክሱ ጉድኑ ፍጥን ስነ ሰደርንን ላውሻን ገብ ጠባይቱ ግን ተከውንን እምብን አፍሊክ እኺሪር ጽሓቆፍንን። እምን እምቦ ኩናት ለገዳኹና ወለል ሰጋ ኹይነ ክልቲ ደኹና እንካል ግን ላጋሽ መንደር ተኹና ጃርኡን ግን ሙረና ቀሰኹና። ወላሉና ላሉ ላሉና ሐለይማ ይክልሲ። ወላሉና ላሉ ላሉና ሐለይማ ይክልሲ። ንኪር ብሊ ነሻናር ተብንን ልክሱ ጉድኑ ፍጥን ስነ ሰደርንን ላውሻን ገብት አባይቱ ግን ተከውንን ህምብን አፍሊክ አኺሪር ስሓቆፍንን። እምን እምባ ኩናት ለገዳኹና በለል ሰጋ ኩነ ክልቲ ደኹና እንከል ግን ላጋሽ መንደር ተኹና ጃርውን ግን ወረና ቀሰኹና። ራድዮረር መንዳ። ሕሹማን ብሊነ ጀህራይር ሸኖረንቲ፣ ንክኽር እንሸኖር ቶሉ ረቐብሳኽ ድግም ህጃም ለመለም በለዱኽ ልርገው ስድዊሮና ሃይስ መምህር ገብርጋይም ሩኽ ቆል ወንቀራ ሰኾተር በነ ድንትኖኩም ህምብነኩን። ነልብርሳኽ ኮዶ ኒድ ኒት ንሲን ጉባኤር ደንቢ ላኳ ንፓሉልቱ ዝምባልየት እንተር ሰርጋኽ ጉባኤር ጃፕ ተር ሰርጋኽ ካምፔይንሲ ከበሰ ቁርዲ ስታንዲ ምሁራንዲ ገሌ ደው የውት ጋቢ ተቁትራኸቡ ሪክሩት ሲረ ፈተነ ርጉኽ ንሴ ከመራል ስሮ ኒት ከብቴ ሰናኸ ኮዶ ዝያዳ ቃልሲ ተቁትራኸቤትሉ ኒደን ብኽር ሱዳን እንቶ ኢራቅ ፈሮ ሌበር ፓርቲ ወሪ ሰልፊ ዕዮ ይስታኹን ጀፈቱ ፈርጋኹ ምስጢራስናት ኢራቅ ወትሎ ምኽር ኣርስታኹን ገድም መሳጢር እንጀፈቱ ሻርዕ ልፍ ይስረ ገረስ ተክተከ ኩለ። ኒሰነግን ርጋ ንሲን ኒት ከበየው ኸናነን ከበስ የቁር እስላምዲ ነዲድ ግን ናብልኻናኽ ላኪን ይናኽኒ ኒት ከበየው እነ መላኬሮ ገረዝግሄር ደውስ ስብከት ግን ናብግን ኢንፍሉዌንስ ዳኸው እና ኒዳ ጎደርጉኽኒ እና ብንተ ኪረከ መርሑም ሓይለኣብ ረው ደገምኒ ኩለ እንስሩዓን ዊስኪ ኣድነፋነን ሕሩይ እንቶም በኹነ ከባቢሪን ማለት ግን የነቁዮ። በኽለ ድርመ ፈርርጉኽ ይነኾንሉ? በኽለት ጅርብር። ከበሲል በኽለት ፈርኹ ይነኹ። እመን ከበሲል ክር እንቃቕዲ ለሪ ኣቡነ ኣባይ የነሪደው። እነ መስተዲ ሰኸላስ ቀጻሊ ግን ሰከረ ርጋኽ መኔን ግን ኒድለብዲ ሰውን ሰራዊት ኒድለብዲ ሰኽኒን ግን እና ስብከስ ዝያደ ካበያኹ ሰራዊት እንተርገው ኔሰራው ኣኽኖ ለብድኑ ኩሉ። ንና ኔሰራ ኻኾ ግን ንሓዳይ ስም ሊሮ ማናኸ ትውድነ ላዝም የመጓቶኽ ደምንገ ጅልዎ ሰበኩ ሎ ርጋኽ ግን። ግርም። ጉባኤር እናንቲ ጅረ ሰናኽር መራ ዲሞክራሲያዊ ኣክትረው ውሳኔታት ዲ ለበወታት ግን ጉባኤቱ ደኮኩር ውግእ እሲ ተጠውስሬ ዘተየሰ ቁጥራው ከለብር ነደው ውሳኔታት ቀዳማይ ሃገራዊ ጉባኤቱ ደኮር ገውሲ ሪቨርስ እስሬ ሜዳ ኤሪትሪ ሌንጋ ውድባት ላ ውድብነኸ ገረሰለ የው ደው ስኽርናት ቀየሪሶ ዘተየስ የው እግሪው ግን ሓድነት ልቁት ረኸበው ውሳኔታት ደኮኩር ገድም ጉባኤትል ጀነናን እንቲ ኒዳግሊ ኮደላሪ ሜንሽን እስረ ግጅረውሊ ተጋድሎ ሓርነት ትግራይ ይስትረሪ ሰልፍ ተሪረ ርግረሪ ነርዲ ጀፈት ምትሕብባር እስረ ርግቲ ተንብን እነ ኒኒ እስከ ግናይ እሲ ኣኽሮር መታን ባድሜር ከባቢሪር ክርገ ይረርግረኹ ንሴካ ባድሜር ምምሕዳር ኣውር ኣንቀይርጉኹን እነ ኒኒ ኸ ዋኽሬ ግን ንርድድ ረኹ እማ ደንብርን TPLF ይስትረሪ ወረ ተጋድሎ ሓርነት ህዝቢ ትግራይ ይስትረሪ ወረ ህወሓት ይስትረሪ ህዝባ ዋኽሬ ግን ንርኢ እንትራኹስ ከን ርትኹር ግና የቁጥራ ኸብረን ነግር ማኽረት ኮዶ። እየ፣ ኔን እነ ህወሓት የነው እነ ሴከ እነ መካይን ሰድነ ፍኑን ስግ ኣን መኪነቱ ጃብረር ይትልግን ኣንቻ ኣንሰርካ እነ ግደ ደራጸኝ ያናኽናን ወያኔ አንጻር እምባህየምኩም ዋስተሉ ኢንጂኒየር ግደ የው ጋበ ዋስተሉ ወያኔ ባሮሎም እነ መንግስቲ ዲገለ ፓርቲ ሻኽኖ ናደግን እምባ እመን ግን ከረፎ ደውስ ይኹና ንብረትና ሒዝኩም ኣይትኸዱን እዮ ደውስ ከረፍኹና። ንጅንኻ ጉርበትት ስርየት እርግቲ ስርየት እርግቲ ነትኻ ደውስ ደው ይንኹን ያሸሽድነ ከርደና ሎም ይንኹን ከርደና ኩሎም ወቅቱ ግን ናብጋ እንተ ግን መንሲን ኣንገድም ኢላው ደረጋገዝል ላኪን እርእነው ቁራቁር ሻዕብየቱ እርንኹን ይውን እርግንኹን ተጋደልቲ መራሒራ ከደውሰ ይኹን ነኸነ ግደ ግን ሻዕብየት ወያኔ ድላት ኣኽኖ ናት ካቢድነን ኢል ሓተና ሰራዊትና ድርግንኹ ማለት ግን ናቲ ናተር ግን ሲን ሕልርግል ኣለዉ ኔን እና ተጋድሎ ሓርነት ትግራይ ገሪው ግን ኣውርግና ላኪን ስርዕ እርግል ኣለዎም ስሚ ገባር ግን ኣገባብና እኒ ጣኽኖ ግን ደምኝ ሻዕብየት ዳኽኖ ናዲ ኢዲ ይሰው ኮዶ ወሪ እርግኖኽ እና ስዩም መንገሻ ትግራይ ኃላፊ እርጋኽ ኒደው መርሐው ግሪሕ እርጎኽሎም ናውር ስላሕ እርጎኽሎም ኔስ ኸነ ሻዕብየዲ እና ወያነ የነውዲ ናው ይህስንኹሎም ናው ለብድንኹሎም ናው ሰዓርንኹሎም ዋኻ ሓቆፍ እርጋጥ እድኹ ዋኸዶ ናኺነ ሰዓርስኑኽ ምምሕዳር ኸይነ እርግን እርጋኽ ኣና ገምሃሎ ኣኽራስክ ወለ ሸራር ኣኽራስክ ርንላ ናኽትዋጉን ገምሃሎ ደውኔ ደውኻ ይነው ኣኽኖ እክቤ ጋብር ጉኹን እንሰራ እርጋኽሩ ናው ቅን ሕዱድል ይነው ግን ይንግን እርግና ኸራ መሓደር ድናር። ግርምና ጀበት። ባድመ ዶክሮ እንደረግም ገምሃሎ ባድመ ነረግን ጅጎ ገነ ኤርትር ገባ ግን ገምሃሎ ረው ኣና ሐምብርቲ ረው ገዲው ርጉኽና ስም ኸይርኹ ኔ ጅጎ ግን ጅጎ እነ ትግራይ ግና እርግና ላኪን ይንግን ኣመሓደር ድን ርግና ኸር ኢና ኸብግን ርጋ። ግርምና ጃርትክ ሲንኩት። እጀነናን ወንተርኖ ሴከ መደብኩ ጋሾኽልት ግድም ምምሕዳር ሰጀር ኣኽሮ ምምሕዳር political commissioner ኣኽሮ ከባቢሪ ኩሉ እንትሮኽ ማለት ግን ኒግንዲ ግድም ዓንሰበር ወረበ ግን ተከኩለ ዓንሰበር ወረበ ኖርዝሊ ኣኽራሲካ ሰምሃር መይስተኹን ወረ ቁፅሪ ኣንኮም ምምሕዳር ዓንሰበር ወረበር ደማተ ከውስ ሸቐጥ ኣኽራሲካ ኮዶ ኒንኮዶን ቁፅሪ ሰጀይ ስተልበንስተር ጋ ሕጉም ምምሕዳር ተከኩለማ እንቲ ኒል እንትሮኽ ማለት ግናን ኣውን ግን እንቲ ኒል እንትራኽ እስከ ትራብረ ግሪ እስከ ዋብረት ወሳነት ኣውን ተርስሪ ይኹን ዋ ተርስሩን ስከ ውሰን ይኹን ከኩነታት ኒኹን እስከ ጅንግዲስ። 77 ጥሪ ስግን ተወኩነ 4 ጥሪ 77 ግና ኒል መደብ ሳንንቶ ሲን ኢትዮጵያ ሰራዊት፣ ኢትዮጵያ ጦር ሰራዊት ማለት ሳሕል ኣኽራስ ክድኖ ብሽነ ርግኖ እና ገንፈሎም ያና ላ ጌብነሎም ርግኖ ነቤጁክ ብሪል ግን ገንፈሎም ይስታ ኒል ጀፈት ጌብረሎም ርግቲ ደንብን ሻዕብየትን ላገፍት ኮዶ ወረብክ ላገፍ ካረን ልኸ ሻዕብየት ላገፍ ለኻ ጀፈት ኣኽኖግን ናዋኸይቱንሎም ርግና እርበ ጌብንኹሎም ኒል እርብ ደንብኻ ግልጨንኹ ኮንተርንኹ ናን ኒል ዋኺት ርገው ከቲበት ስዒድ ሳልሕ ትሪ ሌመን የህድወል ትረም ሌመ ግን ተፈኩል ግን ኒል ዋኺት ርግረሪ ፈለል ደሪ ማለት ግን ፈለል ደሪ ማን ዋኺቱኑ ክርበር ዱፋሉል ግን ኣውግጅናኹ ላኪን ዋኺትነ ዋንስንኹሎም ሲን ግን ኣንንተኽነ ዋኸኒን ትዋኑን ስግን ትኹና ወርዲ መደብ እርጋህራኾ ዋኺልቱ የገረስሊ ኒልኻ ኣመሓዲረ እርጋኽ ዓንዳብ የነ ኩሉ ዓንዳብ ዓንደ መስቀል ይስተቁ ሰራይረ ግን ቁራ ጀፈዲ ገለ ሴኹም ሰጀ መረሴ ግን ኣባል ግን ገድላወት ባይቶሮኽ ንግን ኣመሓዳሪረን በዲየ ኩለን እዩ። ኮሚሽነርኻ ኣብርሃብለይ ክፍለ ግን ግጃ ንኸ ገድም ጨገም ስገርል እንሰራዊት ዲት ሳምዒ ነብነት ወን ፈረርጎ ኒቱ ግን ንድየ ኩለ ንፈረሰነ ግን ናው ጋምር ኣላኹ ናው ስራፍ ሴነ ኩለ ኒልናን እንተወሰነ እንግርዋ ገድም ፖለቲካ ቤት ጽሕፈት ሩ ንሩቕተው ሻኽቲ መናዶቕ ንሩኽር ሻኽቲ መዛግብር ሻኽቲ ገለያራ ኔስ እውነ ጉሽኹለ ኣብርሃለይ ፈሩንስክ እንተጋደልቲ ኒድርገው ኣድንኹሎም እሞ ገብንኹለ ያው እሞ ከላሽን ነኸለ ወላ ላኽ ድኳ ከም ከኣዳም ወግረ እንግር ነኸለ ይኹን ከላሽን ግርውና ጉሽኹ ማለት ግን እለ ኣውሩኽ ዝውየከ የኩለ ጉሽኹና ሃጊ ኣጀውየከ ግን ኣውሩኽ ዝውየከ የኩለ ናም ጉዳ ስራኹን ናም ሸጎ እነበና ቁምብላት ዩ ድካየ ግና ምንባ ወላ ጅንዲረ ሻኽለይዲ ወበርዱ ንኽር ሪኮግናይዝ ሴ እንከውሱ እክቦ ወከልቲ ኒልን በውሳኸን ሓለፍትስ እክቦ ለይስለው ለጀረቢላ ናውኸን ሶሻል ኣፌርስ እርጋ ኸላኹ መንሳዕ ግን እምበኩነ ከውናይድ እምበክ ጅዋ ካፈል ሙሴ ና ኩሉ ወኩኒ ስንሱ ዋስራን ላ ንግን ሶሻል ኣፌርስ ወኪል ርጋ ኢኮኖሚ ኦፊስ ወኪል ርጋ። ንሱምሱም ኺርኹን እነ ኣዝረቐት ርገፍ ግን ሽልየ ግን። ጸጥቲኽ ርገኽ እነ መንሳዕ ድገፍድ ግን፣ እነ ዜን የነውልድ መንሳዕ ግን። ኔን ሴኾርክ እን ብረፈሉል ኣኸሰነ ላሁን ያካል ትብቱኽ። እን መሐመድ ሰዒድ መፍለስ የነኩል እነ ኣዝረቐት ሮኽ ሽልየ ንኽን ኒኮል ፈሩኽ። እንዲን መሐመድ እድሪስ ደበሳይ የነኮደ እነ መንሳዕሊ ኒኮል ፈሩኽ። ኒነ ካፈል የነኾን ደረን ሐልሐል ገፍድ። ኒል ሶብ የኒል እምበብ። ላኾላ ኣርየኹ ትራካኽ። እመና ድክቦሎም ድኮድ ዊለለ። እንዳ ኼዘ ነኻ እንከፍ ገረስት ነበየለ። ነገብሪ ቁርኣራዘ ግንትኹን። ሚሰ ጎጎዲ። እንቶ፣ ብረስ ቋልየ ገዝን ብረስ ክንትየ ግን ኣንጅልዋ። ላኮራኻ፣ ሓፍሮም የናኽ ወረባ እምበብ ኒትካሩ ስካ። ይነኸር ረመዳን ድራር የነ ኩል ግርባ ዘንበን ኢትዮጵያ ኩቲ ለግርባ ፋርስ። ንደውሰ ኩሌ፣ እንጀፈተን ሴከ ውረር ጉኹን ከዊነው፣ ላኽኒቱ ፈራስ መርኪዝ ጠለቐን ውሉ፣ ጠለቐን ውሉ ድግኒ። ይነከ ወንቀረን ውሉ ድግኑ። ደውሰ ወንቀረ ኩለ እንትውረን ግን ወንቀረ ኩሌ ድወኩን እሉ። ይጨገምስ ኽር ድውይኹን እሉ። ይጨገምስ ድውየሉ ረካቢት ለይኩንሉ፣ ኒድካ ኩኒል፣ ላኽ ተጋደላይኻ፣ ገዲም ተጋደላይ ጃበልት ግን፣ ኒከውት ካበነ ብነት ከፍዮም በኩኒል፣ ኒከው ሐረስታይ ኸቀድናው ማለት ግን። ኒድናዕሰ ኩሌ ከላሽን ከሚሊሻ እርግኑ፣ ሚሊሻ ሐላፊ ሪድ፣ ሚሊሻ ከላሽን ወኩሌ፣ ላኽ። ኒሶ ደገድን ተሪኹን ማለት ይከላሽን ዲ። ይከላሽን ዲ ተርዮ ውረኽ እምበኹናን እነ ፋሉል ኣንየሪከ ኒውክ ፈለሎም በጉን በለድ። ላኹላ ጀፈትያው። ጀፈትያው ነግረም በጉን። ቁራቁር ብሊነው ኸ መሳኪን ይን ጋር ሃንካ ኸነዋ። ጀፈቱ ረስ ረርግቲን ሴከ ኣስመረ ድከረንዲት፣ ነብረት ውስጋ፣ ካናት ውስጋ፣ ኒት በዱር ርግቲ፣ ጌብር ርግቲ። ኣስመረ ድከረንዲ ካያ ግን። እና ኒሰልፍ እንተን ኒልኻ ነከው ኒል ውውየው፣ ከው ጠርዕ ገድም፣ ነቁራሩ ሰናን ሎም ከረፍኖ፣ ላኾ ጠቆላሐስ፣ ላኾ ሽናረ፣ ላኾ ነሐሊመን ትገፍድ። ኣኽኖ፣ ቀደን ጠኽስግ፣ ስነደውስ ብቕሰና ኩሎም፣ ይብደነ ዓገበና ኩሎም፣ ትክሰን ኢሎም። ናኸ ትእዛዝ ኒሰነ ጀበጦ ኒሰነ ግን ይኖሩ። እንከ ኸብረ ሲረ ዝበት መንደር ትሮ። ብዛት እና ይትሐራቅ ድርገው እነ ከመደማት ከፍት። ካንገሪ ወረር ሰለም ሐንፍሊ ኔክ ስርተካ ገሌ ግናው። ክነ ሐንፍልነ ክዳና። ኔስ ገፊሰነ ኩሎም። ኒን ኣኸው ወሲንተር ኒ ሰልፍ ኒስ ቋልኹን ማለት ግን። እዊል ቋልኹን ኒስ እን ቁረስ ወሰነለይ ከላሽንዲ። እና ሽናረ ክይኹንማ፣ እንጦር ተንቀሳቀስ ግን ይርዳት ነረ ደከየና ክገብረ ቁልዶ ላራስ ካራ ኣርግን። ወረቢል ኻና ሺታፍ የናኽሊ። ይን ፍንጢስ ቁይስና ሓጋይ ጉፍሲ ምስ ሰልዕና ኩን እብድኖ እንዳብደነ። ሰልዕኔ ግን ቁይስና ኩማ፣ ወረባ ጉፍ ሰልዕ ሰው በኩሉ ምዃ። ናይን ሕብር ሸኽላ፣ ጫሓተ ወኽላ፣ ሕብር ሸኽላ ብረኻ ክስግን በቆዶ። ነጥቋስ ኔሰነ ኩን ደረ ሓልሓልት እንተውን ግሩር እናልቱኑ ምዃኽሊ። ምዃኽ ሸኾለን ድብለስ ምዃኽ ገበወላ፣ ድብለግ ንርደበል ትደርግራ፣ ባኽር ኹን ኣንበስ። እንሲን ጀረቢ ይኹን ለውን ከረፈውሲ፣ ሰይኾ ግን ለይንኸ ብሊነ ላኾ ተሽክልያ፣ ደንበር ኳረን ይለቕ ትራኽሲ ይኹን ናው ከረፈና ካን ለይ ባጥ ይኹን። ሬስታኹን ከሚን ሻኹን ማለት እዩ። እንትነስ ነኻን ቋዕቋዕ ሰየሎም፣ ተናነኻ ይኹን ሎም። ሰይኾ ግን ሌና ከላሽን ሻው እንዳ። ናበይኻ ደይኹን ሎም፣ ተረዳዲኹን ናደ ማለት ግን እንዳ ሃበገ። እንደሽክሌኻ ሽጉሸ ኩሌ፣ እንደንኻ ላኾ ይዳን ድኹራ ኣካኽቡን፣ እምብሊነ ልድ። ኣጃማ ትእዛዝ ኒና ሆደም ውረው ተና ወረቐተ ኩሌ፣ ኣንኻ ወረቐ ሻኽለን ሲ ናው ክትገበወሎም ብእንገሮ። በስ ድውይኹንኩም ንደም ብነከውስ ንሃብደና ነዋይ ቋልኹን እንጀይ፣ ንሃብደና በስ ተዓምብየኩም ግን ኣነ ድየግ። ይድን ተድግን። የኩንሎም እና ጥንቁላሓስ ገመኩና ኣደውሰ ማለት ግን። ቁላሓስ ገመሰ ነበርዱ እና ሌገ ሸረር ግን ተወኩለ ላኸጣ ወርዱፍ። ዋሰኒ ከኔ ንጉሽ ተዕበ ከይኖ ለርግኑኽ ናው። ኣነ ግን ኣንሀበው ሰርኹን ይኹና፣ ኣቦ ወልደ የናኹለን ኢል ጨብገላና ኩሎም፣ እንኩላስ ኣረግድኑ። እመ ኮዶም እንኩለና ሸረርኹ መረ ጨካን ግን፣ ቺብ በረ ከወሶ ትራፍ ኣርጎ፣ ተበሳጨው ኣርጎ። እኔስ ቅይር እንትኹንሎም መናኾርትኸ ተኮትኩንሎም። ተኮተ ሰነን ኢሉ ድግረው እንጪና ገብሉኽ፣ እንጪና ደንበር ኳረ ተለዮኻ፣ ናደ ጂንስ ይኹን። ጉሽኑ ኩለ፣ ከለብናስ፣ በርድ ናትር እንደወ ትራፍ ይኹን። ሃሊመንተል ዝበረሰነ ቁረ ድጊር ሁግና ኔሱንሱረ ሽንኤል፣ መረ ትራፍ ግን፣ ክወንዳ ኣከክ፣ መረ ሒለቱ ግን። እንትን ደምኔ ሲለን ኾርስ ከሪያ ከግን ያኩል። እቢ ወድጅነ ግን ይትናበ። እነ ነስ ያኮነ ግን። ሃሊመንተል ኸን ዓንሰበስ እንተረው ሓምሊ፣ ኣሕምልቲ ዲ፣ እና ዘይቱን ተከውዘን ይልጌብትን ሃሊመንተል በድን ኻረብ። ኒው ጉሄዳኹም። ኣኺረን ኸ ሰጀግና ወርግና ኩላ ኹራ መልበድ ወርቁ ግን ንኸ ያኸ ክነቆረን ይምን ግን የኩማ ነገደምና ሓላፊርና ያ ኮናን ተኮኹን መረቕ ጥራሕ ሲኒ ጉሽን ኩለ ና ውረስ የሎም በስሓር ጥራሕ ኹን ደንበረት ኸነ ቆረዲ ተረዳዲኖ ንሕና ግን ደፋይኖ ጥራሕ ሲኒ ተረዳዲኖ ኹን ማለት እማ ወረቐት ወግረና የወለ ግን ማኒ እምን ግን ኮዶ ኣም ውናከ ተለላ ጀፈት ትእዛዝ ግን ፈጸሞ ህዝቢ ተከብኩን ወረዳታት መንጠጋት ዝተቋሕላ መናጠቅስ ናተክ ሓልሓል እክብኩን ሎም ሓለፍቲ ንደንቢ ጌብሮክም እንተኹስግ ኣኹርስ ዓምበሉ በስ ጌብትገሎም ኒነ ይነልካ ግን እሞ ከውሰ ጎዳጉድ ኩሎም ያኒ ንውራእ ከክተየ ከነ ከረፈነው ከረፈነ ኩሎም ነራ ጀንገሬን ገማው ጀንገሬን ከነ ከቲበት መትነ ፈለል ደምብረሪ ናት ከለብሰቲ ነቤጁ ክንተረው ፉል ነጀንገሬን ልትፈው ከላ ግን ፉል ኮመርሶ ናት ገደር ሰነኩን ፈለል ደምብረሪ ናት ግን ቀለብ ሰነክ ስነ ቋነክ ነው ስነ ቋነክ ናኽ ኔኻ ንህቢ ድዌ ደንብቅ ገድም ናም ነደው ስኒ ይኹንሉ ንሲን ነኸ ገበው ለርጎ ሌገር ብደንባ ንሃቤ ሰና እንፋሉል ኣኾንበው ተረዳዲእን እየነ እንትኑ ኩለ ውረድና ነበ ግን ኣናበዳ ኩሎም ተረዳዲእን እየነ ኩለ ውረ ተረዳዲእን ተዲ ናኻ ናሃበ ናምነኩን ንደንብ ህዝቢት ኮይስ ገሎም የሎም ግናን ህንብበ የነ ኩለ ለበስ ውረ ኩትና ሌግዳ ውረ ሰግድን ናሃብ ይኹን ናሃብ የሎም ርጎኹም ኒና መሓዳሪ ለነ ፋሉ ዶ ሰናኹን ፋሕየነኩ እርብሽ ይባ ከበሰፋነኩ በርካ ራስ ገመነ ጀነተነኩን ሰራያሲ እንደሺ ፋሉሊ እርቢል ደምትነኸን ይድክብ ሰነኩ ናን ከተቦኻ ቶቲል ትነ ኩነታትኒስ ቶቲል ግን ሓላፊረን ኢል ንሸቐ ሰናኻ ንግንኩ ሓላፊረን የውስ ግስ የኩለ ቀድ ሓራም ንየውስ ተቀሰሊ ናኸ ኸኒ ግርጭት ርጎለ ደንብን ኒት ወተር ንኹሉ ኣንከብቲ ይኹን እምበረድል ኒ ንርጎ ሰልፍት ችግር እንተሰነ ኒደመይ ናሃየኻ ከላሽን ሚሊሽል ሊንገርሰ ርኹን ሌንገ ከውስ ይኹን ማለት ግን እንሲን ውኹልን ቡክለትና ማሕተም ሻኽ ኒት ከተብራ ኒትር ውኹለ ገለ ናኸ ተሪኹን ገድም ኒት ደንቢ ከውስ ይኹን ሚሊሸስ ጀነት ነተር ይኹን ከውኽር ደገፈ በርኹን ማለት ግን። ግርምና ንርትልዋን ትሩንስክ የምክን አጭጉም እንከባቢሪ ርገው እንሴካ እንላ ከተሚ ልቱጊን ሀገረ ሰብልት ንብረት ሱቅ ኢትዮጵያ ምብራኽ ዱኽ ልቱጊን ይስቶ ውሳኔ ፌኽ ዕሙመን ጀፈትት እርገት ጃስት እና ዳም ወሸኑራ ኹት ዋዳ ኣኽሮል ኒሰነርጉኽ ንኸ ቀንዲ ኢትዮጵያ ከተማታትልት እና ፍጊን ኣይ ሓጀ ትስኪሮ ገበብርነዲን ጀፈትር ኒሰነ ውሳኔ ስክስትማ ኦኬ ሀገረ ሰብልህን በውክር ኮደ ከተሚል ጡረ ሻኽላ ያኽ ዕሙመን ቀራር ወሪ ወና ተውጂህ ፈእርገት ልብዲስኖ መላኪን እንግብል እርግስ ኒልኻ ነንቲ ድግጅረ ሰና ናፍ አገው ትሚሮ ኹነ መስኪነት ይምክን ቤጫ ተካኽ ክድሮ ወርዲ ርወ ክድሮ ገለ ርብዒ ኣድሮ እንትቶ ፈርደሪት ተጠውስ ነዲ ገለ ድርገው ሰበት ትኽር ከውገሪው እና ንትራኸበ የምክን እነ ጋርኒስ ዛቱ እን ህዝባዊ ሓይልታት እንሴካን ከባቢሪር እንተሩ እርገው፣ ሳሕልድ የርገው ነፍ እስትኖር ከውገሪው ዛቱ ናል ሰር እስትና ተርየት እርገለየ ክር ትራኸብነ ሜንሽን ክር አከን ትክ ያሕጉንተከ ኩለ ኒሰና ትዕዝብቱ ኮኽ ኒሰና ማ እርጉኹን መምህር ገብሩ? ጀፈትኹን ውሳነ ጀፈትኹን ጠብዓን። ሕሹማ እምብሊነ ጀህራይር ሸኖረንቲ፣ ኦልወንቀራ ሓይስ መምህር ገብሩ ጋይም ድስቴኽ ሰኾተርበና ነተመም ህምበኩ። እንተራኽ ወክትሊ ሰሰርበና ደንትናሲክኩም ዳሕነት ባንኹንኩም። ካብቲ ዮቕጋድም ጋብ ስዊሩ ይነ ጋብት መደር ንኹን፣ ይነ ሕልባ ቁርድቲ ቲላይ ዋዲ ባሸር ንኹን። እብንትዋን ሰማጒስቱ ይነ ካሊት ሓጋል ንኹን፣ ይነ ገድልት ፈጫይ ንኹን። መገድም ሕሹማይ ነሸሩነንቲ ነንኪር ስታት ነተማመ ህምበኩ። ኡናር ደንበሪል እርስታትት አረርስኒና ስግ አጅ ሐቀፋ።